Hi guys, welcome back to my channel. କେମିତି ଅଛନ୍ତି ଆପଣମାନେ? ମୁଁ ଆଶା କରୁଛି ଆପଣମାନେ ଭଲରେ ଥିବେ। ମୁଁ ବି ବହୁତ ଭଲରେ ଅଛି। ଏମିତି ସବୁବେଳେ ଖୁସି ରୁହନ୍ତୁ, ହସିକି ରୁହନ୍ତୁ, ବିନ୍ଦାସ ରୁହନ୍ତୁ ଆଉ ଲାଇଫକୁ ଏନ୍ଜୟ କରନ୍ତୁ। ଆପଣମାନଙ୍କୁ ସମସ୍ତଙ୍କୁ ଜୟ ଜଗନ୍ନାଥ ମହାପ୍ରଭୁ ଆପଣମାନଙ୍କୁ ଖୁସିରେ ରଖନ୍ତୁ ଆଉ ଏମିତି ସବୁବେଳେ ହସୁଥାନ୍ତୁ, ସ୍ମାଇଲ୍ କରୁଥାନ୍ତୁ। ତ ଆଉ ଗୋଟିଏ ନୂଆ ଫ୍ରେଶ୍ ଭ୍ଲଗ୍ରେ ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି। ମୁଁ କାବେରୀ, କାବେରୀ ୱାଇଟି ଭ୍ଲଗ୍ର କାବେରୀ। ତ ଏନ୍ଜୟ କରନ୍ତୁ ଭିଡ଼ିଓଟିକୁ। ତ ଯେଉଁ ଭିଡ଼ିଓଟା ମୁଁ ଫାଷ୍ଟ ୟା ପୂର୍ବରୁ ଯେଉଁ ଭିଡ଼ିଓ ପୋଷ୍ଟ କରିଥିଲି, ତାର ଅଧା ଥିଲା। ଏଇଟା ପାର୍ଟ 2ଟା, କାହିଁକିନା ଲଙ୍ଗ୍ ହେଇଯିବ ଭିଡ଼ିଓ ବୋଲି ମୁଁ ଏକାବେଳେ ଦେଲିନି। ତ ଏବେ ଏ ଭିଡ଼ିଓଟି ଦେଖନ୍ତୁ। ଏବେ ରୋଷେଇ ସରିଲାଣି, ବାପା ଏବେ ଖାଉଛନ୍ତି, ବାହାରିଛନ୍ତି ପଳେଇବେ ବୋଲି। ଆଉ ସମସ୍ତେ ଘରେ ଦ୍ୱିପହର ଟାଇମ୍ଟା ଯେହେତୁ 2ଟା ହବ, 1:30, 1:30 ହବ, ତ ସମସ୍ତେ ଶୋଇଛନ୍ତି ଘରେ। ଆଉ ବୋଉ ବି ଶୋଇପଡ଼ିଛନ୍ତି, ଯାଆମାନେ ସମସ୍ତେ ବି ଶୋଇପଡ଼ିଛନ୍ତି। ଏବେ ବାପା ବାହାରୁଛନ୍ତି ଯିବା ପାଇଁ। ରୋଷେଇ ତ ମୋର ସରିଯାଇଛି, ବାପା ଖାଉଛନ୍ତି ଏବେ। ଆଉ ମୋ ଶ୍ୱଶୁର ଯେଉଁ, ସେ ତ ଖାଇସାରିଛନ୍ତି, ନହେଲେ ମିଶିକି ଖାଇଥାନ୍ତେ ଦି ସମୁଦି। ସେ ଖାଇକି ଶୋଇପଡ଼ିଲେଣି, ତ ସେଥିପାଇଁ ବାପା ଏକା ଖାଉଛନ୍ତି। ଦେଖନ୍ତୁ, ମୁଁ ବାପାଙ୍କୁ ରହିବା ପାଇଁ କହୁଛି, କିନ୍ତୁ ସେ ମନା କରୁଛନ୍ତି ରହିବା ପାଇଁ। ତାଙ୍କର ବି କାମ ରହୁଛି, ସେ ଫର୍ଣ୍ଣିଚର କାମ ବି କରନ୍ତି, ତାପରେ ବିଲବାଡ଼ି କାମ ବି ଲାଗିଛି ଏ ଟାଇମ୍ରେ। ଆଉ ମୋ ଜେଜ ଜେଜେମାଙ୍କ ପାଇଁ ଟିକେ କଙ୍କଡ଼ା ଆଣିବା ପାଇଁ ଯାଇଥିଲେ, ତ କଙ୍କଡ଼ା ନେଇକି ଆସିଛନ୍ତି, ଚିଲିକା କଙ୍କଡ଼ା। କଙ୍କଡ଼ାଟା ଏଇଥିରେ ଫଟୋ ଉଠେଇ। ଦେଖିବେ ଏବେ କଙ୍କଡ଼ା ଦେଖିବେ, ଭାଇ ଆସିଗଲେଣି ବେପାର। ଭାଇ ଖାଇବେ, ତାପରେ ବାପାଙ୍କୁ ଯିବେ ଛାଡ଼ିବା ପାଇଁକି, ମିଶିକି ଯିବେ ବସ୍ରେ। ବାପା ଯିବେ ନା, ତ ବସେଇବାକୁ ଯିବେ ବସ୍ରେ। ଫାଷ୍ଟ ମୁଁ କହି ରଖିବି କି ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍ତି, ତ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡ଼ିଓଟି ଭଲ ଲାଗେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ ତ ନିଶ୍ଚୟ ଲେଖିବେ। ମୋତେ ବହୁତ ଭଲ ଲାଗେ କମେଣ୍ଟ ପଢ଼ିକି ଆପଣମାନଙ୍କର। ଠିକ୍ ଅଛି। ଦେଖନ୍ତୁ ଏଠି ଶ୍ୱଶୁର ଜୋଇଁ କ'ଣ କରୁଛନ୍ତି, କଙ୍କଡ଼ା ଦେଖୁଛନ୍ତି। ଦେଖେ, ଦେଖେ, ଦେଖେ। କଙ୍କଡ଼ା ଗୁଡ଼ା ସେ କୁଆଡ଼େ ଚାଲିକି ପଶିବ, ଆମେ ତାକୁ ଖୋଜିକି କହିପାରିବାନି। ହାତ ମାରନି, ଚିପି ଦେବ ହାତ। ଦେଖୁଛନ୍ତି ତ, ତାଙ୍କୁ ମନା କରୁଛି। ତମେ ଦେଖିକି ତାକୁ ଇଏ କରିବ ହେଲା। କେମିତି ହେଇଛି କଙ୍କଡ଼ା ଦେଖନ୍ତୁ। ହଁ, ସାତଟା ଅଛି। ଦେଖୁନ। ଚିଲିକା କଙ୍କଡ଼ା ଏଇଟା ବହୁତ ଟେଷ୍ଟ ଲାଗେ ଖାଇବା ପାଇଁ। ଆଉ ମୋ ଜେଜେ ଜେଜେମାଙ୍କ ପାଇଁ ବି ନେଇକି ଯାଉଛନ୍ତି। ଆଉ ମୋ ଜେଜେ ଜେଜେମା କହିଥିଲେ କି ବାପାଙ୍କୁ, ପୁଅ ଆସିଲା ବେଳକୁ କଙ୍କଡ଼ା ନେଇକି ଆସିବୁ ଆମ ପାଇଁ। ତ ବାପା କିଣିକି ନେଇକି ଯାଉଛନ୍ତି। ଏବେ ବାହାରିଲେଣି। ମୁଁ ଖାଇନଥିଲି, ତ ମୁଁ ଆଜି ସକାଳେ କିଛି ଖାଇନଥିଲି, ପୁରା ଉପାସ ହିଁ ଥିଲି। ସକାଳେ ମୋତେ ହେଲାନି, ମୁଁ ଏବେ ବର୍ତ୍ତମାନ ଖାଉଛି, 2ଟା ହେଲାଣି। ବାପା ବାହାରିଛନ୍ତି ତ ତରତର ହେଉଛନ୍ତି, ଭାଇ ବି ତରତର କଲେଣି। ମୁଁ ଦେଖନ୍ତୁ ଗିଳି ଗିଳି ଦେଉଛି ଖାଲି ଖାଦ୍ୟକୁ, ମାନେ ଖାଇପାରୁନି ତରତରରେ। ମୁଁ ଏମିତିରେ ବି ଲେଟ୍ ଖାଏ, ମୁଁ ବହୁତ ଶୀଘ୍ର ଖାଇପାରେନି, ମାନେ ଲେଟ୍, ମୋତେ ବହୁତ ଟାଇମ୍ ଲାଗେ ଖାଇବା ପାଇଁ ବସିକି। ତ ପାଣି ପିଇ ପିଇ ଢୋକି ଢୋକି ଦେଉଛି ବର୍ତ୍ତମାନ। ଏ ଦେଖନ୍ତୁ, ଭାଇ ବାହାରି ପଡ଼ିଲେଣି ବାପାଙ୍କୁ ଛାଡ଼ିବା ପାଇଁ, ବାପା ବି ଯାଇଛନ୍ତି। ବର୍ତ୍ତମାନ ଖାଇକି ଆସିଲେଣି ହେରି। ଦେଖନ୍ତୁ, ଏଠି ପକ୍ଷୀ ମାନେ ଆମର ସବୁ ଅଛନ୍ତି। ଆମ ବାପୁନୁ, ମୋ ପୁତୁରା ଯୋଉ, ମୋ ବଡ଼ ଦେଢ଼ଶୁର ପୁଅ, ସେ ଆଣିକି ସବୁ ପକ୍ଷୀ ରଖିଛନ୍ତି। ଦେଖନ୍ତୁ, ଆଉ ଏବେ ବାହାରିଲେଣି। ଏଠି ମୋ ଶ୍ୱଶୁର ଠିଆ ହେଇଛନ୍ତି ଏଠି, ଆଉ ଶାଶୁ ତ ଶୋଇଛନ୍ତି। ଦେଖିକି ପଳେଇ ଆସିଲେ, ବାପା କହିକି ପଳେଇ ଆସିଲେ, ଶାଶୁ ଶୋଇଛନ୍ତି। ଆଉ ସମସ୍ତେ ତ ଘରେ ଶୋଇଛନ୍ତି, ତ ସେଥିପାଇଁ ବାପା କାହାକୁ ଡାକିଲେନି। ସମସ୍ତେ ଶୋଇପଡ଼ିଛନ୍ତି ଘରେ, ଯାଆମାନଙ୍କର। ତ ଏବେ ବାହାରୁଛନ୍ତି। ଦେଖନ୍ତୁ, ଗଛ ଗୁଡ଼ା କେତେ ବଢ଼ିଆ ସୁନ୍ଦର ଲାଗୁଛି। ଏସବୁ ଗଛ ମୋ ଶ୍ୱଶୁର ଲଗେଇଛନ୍ତି। ତାଙ୍କୁ ଆକ୍ଚୁଆଲି ବହୁତ ଭଲ ଲାଗେ ଗଛ ଲଗେଇବା ପାଇଁ, ବହୁତ ସଉକ ତାଙ୍କର, ସେଥିପାଇଁ ସେ ଗଛ ଫଛ ସବୁ ଲଗାନ୍ତି। ମୋର ମନ ବି ବହୁତ ଦୁଃଖ, ବାପା ଯେତେବେଳେ ଆସିଲେ ବି କେବେ ବି ରହୁନାହାନ୍ତି, ପଳଉଛନ୍ତି। ଲିକୁନୁ। ଦେଖନ୍ତୁ ଏବେ ଲିକୁନୁ। ଲିକୁନୁ। ଏଇଠି ଶୋଇଛି। ଲିକୁନୁ, ଉଠୁ, ଖାଇବୁ, ଉଠୁ। ଦେଖନ୍ତୁ ଏଠି ମୋ ପୁଅ କେମିତି ଶୋଇଛି, ଜମା ବି ଉଠୁନି। ଏତେ ଗାଲୁଆ ମୋ ପୁଅଟା, ଖାଇବୁ ଯଦି ଆସେ। ବି କରିପାରିବେନି, ଜମା ଶୁଣିବନି କଥା। ଖାଇବା ପାଇଁ ରାତି 9ଟା ହେଲାଣି, ଜମା ବି ଉଠୁନି। ଡାକି ଡାକି ଏବେ ଏଠି ଖାଲି ଗଡୁଛି, ଏପଟ ସେପଟ ହଉଛି, ଖାଲି ଶୋଇଯାଉଛି, ଏମିତି କରୁଛି। ଦେଖନ୍ତୁ, ମଶା ଖାଇଯାଉଛି ତ, ମଶା ତ ଏଇ ଜାଗାରେ ଏପଟ ଏରିଆରେ ପ୍ରବଳ। ଶୋଇଛି। ମଶା ଏଇଠି ମଶାରୀ ଟାଙ୍ଗିନି ତ ଶୋଇଯାଇଛି, ଖାଇନି। ଦେଖନ୍ତୁ, ଏବେ ଖାଇବୁ ଆମେ। ଗୋଟେ ଜାଗାରୁ ଭୋଜି ଆସିଛି ଆମର, ତ ଆମେ ଖାଇବାକୁ ବର୍ତ୍ତମାନ ଯାଉଛୁ, ଖାଇବୁ ଆଉ ଶୋଇବୁ ତାପରେ ଆଉ। ଏ ଲିକୁନୁ। ଆଉ ଏମିତି ଟିକେ ଟିକେ ଭଲ ପାଇବା ଦଉଥାନ୍ତୁ, ଆଶୀର୍ବାଦ କରନ୍ତୁ। ଏମିତି ଭିଡ଼ିଓରେ ଫାଷ୍ଟ ଟୁ ଲାଷ୍ଟ ପର୍ଯ୍ୟନ୍ତ ଭିଡ଼ିଓକୁ ଦେଖନ୍ତୁ, ଏନ୍ଜୟ କରନ୍ତୁ। ଆଉ କେମିତି ଲାଗୁଛି ଭିଡ଼ିଓ କମେଣ୍ଟ ବକ୍ସରେ ନିହାତି ଭାବେ ଜଣାନ୍ତୁ। ଦେଖନ୍ତୁ, ମୁଁ ସବୁ ରେଡ଼ି କରି ଆଣି ରଖିଦେଇଛି। ଏ ପିଲାଟା ବି ଉଠୁନି। ଆଉ ଭାଇ ଯାଇଛନ୍ତି ଧୁଆ ଧୁଇ ହେଇକି ଆସିବା ପାଇଁ, ସେ ଦୋକାନରୁ ପଳେଇ ଆସିଲେ।